መርሐባ ብኩም ሓይሳም ወሓይሳት መታብዐት በርናምጅ ገለብ ደሐን። ናይ ዮም አርእስ በርናምጅነ እምባተት መዳርስ ወገሽለት ኮቪድ 19 ለከስስ ቱ። ጋሻይ ብና ምን አስመራ መምህር ደጎል ዑቅባስላሴ። መምህር ደጎል ዑቅባስላሴ መስኡል መዳርስ፣ ወኪል መዳርስ ዲብ ምዴርየት ቅብለት ምውዳቅ ጸሓይ አስመራ ቱ። ዲብ እለ አርእስ እሊ እግል ትሻርኮ ክልኩም ክም ወካይል ዓፍየት ክሱሰን ዲብ መዳርስ ለህሌኩም እንደ እተሰልኩም እግል ትሻርኮ ዐዞመትና ተ ወምሴት በኪተት ምስል በራምጅና ንተምነአኩም። መምህር ደጎል ሰናይ ደሐን መጸከ። ሰናይ ደሐን ጸናሕኩም። ምስል እሊ አሽቃል ለሀላ እኩም ውቀት ክምሰል ኢትረክብ ክሉ ለለአምረ ምንማተ፣ እግልና እንደ ዐዞማትና እንደ ሐሸምከ ውቀት እንደ ሀብከነ እትላ ምን መጸከ ሰልፍ እብ ስሜት መታብዐት እሊ በርናምጅ እግል ነሐምደከ እንፈቴ። አናመ ግድም እላ ፍርሰት እላ ወእላ በክት እላ ዝሩፍ ናይ አብያት መዳርስና እግል እሽራሕ ለረከብካታ በክት እብ ስሜት አቅሊምና ወእብ ስሜት ኩሎም መደርሲን ለሐምድ ሐዜ ማለት። ተማም፣ ሽክረን። እዘ መዳርስ ሐቆ ሰነት እንቦት ሀለ። አይወ። ለብሸራት ዐባይ ተ። ላኪን ምስሉ ሄኒ ብዕድ ብዙሕ እግል ኒደዮ ለብነ ሓጃት እግል ለአትሐዜና ቱ። ቀደም ዲብ ነአተ መዳርስ ክምሰል ተአንበተ ሽዑር መደርሲን፣ ሽዑር ናይ ደረሰ ወናይ ዋልዴን ከፎ ረከብካሁ ከፎ ሀለ? እሊ ናይ መዳርስ ፍትሐት ኩሉ ለመጅተማዕ ልጸበሮ ለዐላ ቱ። ከሰተን አጀኒት፣ ክትርላ ንየት ለድራሰት ለናይ ከርም ወቅትማ ብዙሕ ልጸበሮ ይዐለውኒ። ረይም ዲቦም ዐለት። አዘ ሰነት እብ እክትላፍ ናይ ድራሰት እግል ጽንሖ፣ በስ እብ ዐሸም መጽአዋ። ወዋልዴንማ ኩሎም ፍትሐት ናይ መድረሰት ብዙሕ ልጸበሮ ዐለው። ክል ዶል ገሌ ሐብሬ እግል ይሀሊ እንዴ ቤለው እታ መዳርስ እንዴ ጌሰው ብዙሕ ልሰአሎ ዐለው። ወምዶልቱ ለለአሰብደ እንዴ ልብሎማ ሰአላት ቀድሞ ዐለው። ከለ ፍትሐት ከማ ቤልከያታ ዐባይ ብሽራት ተ ዲብ ክሉ ለመጅተማዕ በህለት ቱ። ከእብ ሰኒ ሰእየት እብ ፈርሐት ክቡታም ሀለው፣ ወለ መደርሲንማ በስ ለሽቅል ምዶል ነአስተብደ እንዴ ልብሎ ጸንሐው። ከም አስተብደ ህይ ገድም ኩሉ እባ ለህሌት እግሉ ቅድረት እብ ፍርሰት ገይስ ሀለ በህለት ቱ። እስትውዲ ሀለ። ፈርሀት ለእቴቶ ዋልድ ወአጀኒት ኢሊጊሶ ለልብል ገሌ ኢሳደፌኩም? እስክ እለ ገድም ኩሉ ለዋልዴን ዱሉይ እንዴ ጸንሐ፣ ለመምርሐ ለመጽአ ዮም 1 ሸህር 4 ድራሰት እግል አስተብዴት እንዴ ትበህለ እብ ሐይል ዕማም በህለት ቱ፣ ለመምርሐ መጽአ በህለት ቱ። ከብዝሓት መዳርስ ምን ከሚስ አስተብደያ በህለት ቱ። ዮም 1 ሸህር 4 ለክልኤ ዮምማ ብዙሕ ኢበጠለው ምና በህለት ቱ። ከሊ ለንየት አው መዳላይ ናይ መደርሲን ወዋልዴን ወአጀኒት ለአርኤካ በህለት ቱ። ከብሊ እግለ አትርፍ አው ፈርሀት ለጸብጠዩ ይዐላኒ ወቀደሚሃ ተጅሪበት ዐለት በህለት ናይ 11 ፈስል ብዙሕ ጅህድ ጉይስ ዲቡ ከም ቱ ሰበት ረአ ወለመራቀበት ወመሓፈዘት ናይ አጀኒት ግሩም ከም ዐለ ሰበት አንተበሀው አው ረአው ብዙሕ መሻቀለት ፈርሀት ይአቴቶምኒ። ተማም። አዜ ዲብ አብዕድ ቀደም ነአቴ፣ ገሌ ሑዳይ ምስል ውዛረት ተዕሊም አቅሊም ምግብ እግል ተአትአምረነ። ለናይ አቅሊም ምግብ ሸወያ ሐብሬ እግል ልግባእ እግልነ ለቀድር ለእብሎ፣ ለብዝሐ መዳርስ ዲብ አቅሊም ምግብ ምን ረውደት እስክ ካልኣይ ደረጀት ለገይስ ቱ ጠብዐን ናይ ኩሉ ውዛረት ተዕሊም። እትሊ ሐድ 155 ለገብእ ናይ ረውደት መዳርስ ሀላ። 103 ለገብአ ናይ መአንበተት መዳርስ ህለያ እግልና፣ ወ48 ለገብእ ናይ ምግባይ ደረጀት ቱ። 48 ቱ ክል አድሕድ። 21 ናይ ካልኣይ ደረጀት ድራሰት ለለሀይባ መዳርስ ህለያ እግልና በህለት ቱ። ብዝሐ ናይ ደረሳ ምን ንርኤ ህዬ፣ ሐድ 19,500 ለገብኦ ምን ረውደት ቶም፣ መአንበተት ሐድ 60,000 ቶም፣ ወምግባይ ደረጀት 40,500 ገብኦ። ናይ ካልኣይ ደረጀት ህዬ ሐድ 27,000 ገብኦ ደራሳ ሀለው እግልና፣ ዓምየን እስክ 150 ለገብኦ ክል አድሕድ ሐቆ ጋለ ረቅም ህዬ ለዕልብ 145,334 ለገብኦ አጀኒት ህለው እግልና በህለት ደራሳ። ምን ረውደት እስክ ካልኣይ ደረጀት። ወብዝሐ መደርሲን ምን ንርኤ፣ እት ምምሕዳር ገብእ፣ ዲብ ድራሰት ምን ገብእ፣ ኩሉ አዕላ ምን 4000 መደርሲን አው አንፋር ናይ ለአቅሊም በህለቱ ናይ ውዛረት ተዕሊም ህለው እግልና፣ እብሎም አንፋር እሎም ትለገይስ። ብዕድ ለአቅሊም እብ ናይ ፈረዕ ድራሰት ገብእ እት ሰቡዕ ምደርያት ክፉል ቱ። የምክን እብ እዳረት 16 ምደርያት ለህለያ ዲብ አቅሊም ምግብ እባ ናይ ነዞመት ናይ ውዛረት ተዕሊም ላኪን ለዞባ ወው ለአቅሊም ዲብ ሰቡዕ ክፉል ሀላ በህለት ቱ። ሰለስ ዲብ ብሩር ህለያ ወአርበዕ ዲብ ጅዋ መዲነት አስመራ ህለያ በህለት ቱ። እብል እንደ ትከፈላ፣ መብዝሑ 80 ምን 100 ዲብ አስመራ ሀላ እግል ኒበሎ እንቀድር በህለት ቱ። ለብዕዳም እለን ብሩር ለህለያ ሰለስ ምደርያት ህለያ እግልና። እብሊ ገበይ እሊ ለትነዘማቱ ለታ እስትብዳየት ሐቆ ርኤና ላኪን፣ እሊ ተጅሪበት እሊ ዲብ ወርሕ 9 2020 ከማን እግል አስተብደ ቀድር እንደ ትበህላ መዳላይ ዐለ። እዚ ለመዳርስ እብ አተላላይ እጅትማዓት ልትጋየስ ዲበን ዐለ፣ ከሰተን ምስል ሙደራእ መደርሲን ምስሎም ብዙሕ አኬባታት አው እጅትማዓት ልትጋየስ ዐለ። ከክለን እታ ወክድ ሊሃ መዳላይ ናይ አላት ነዛፈት ናይ መድረሰት ግለ አዳልያ እሙም ዐላ። ወቡ ምኑ ወክድ ሰበት አስተብዳ ለሐብሬ ወክድ ወክድ ልትሀየብ ሰበት ዐላ። ግላ ናይ ሻር 4 ዮም 1 ለገብአ መምርሐ ብዙሕ ሐዲስ ኢገብአ ዲብነ በህለቱ። መብዝሑ ምን በዲር እንደ ልዳለ ገይስ ጸንሐ በህለቱ። ለገለ ገለ ታርፍ ምነን ዐለ ህዬ ትቀዳ በህለቱ። ለታርፍ ዐላ እንደ አክመለው አታመመው፣ መብዝሐን መዳርስ ኩሉ ለግልዳለ ለልትሐዘ ጃህዝ ዋድያሙ ህለዩ በህለት። ለእንባተት ሐዲስ ኢገብአ ዲብኩም? ኢገብአ ዲብና። እግልሚ እብ ደረጀት አቅሊም ናይ ውዛረት ዓፍየት ወውዛረት ተዕሊም መስኡሊን ናይ ለአቅሊም ብዙሕ ወክድ እጅትማዓት ወዱ ዐለው። እብ ደረጀት ውዛረት ከማን ብዙሕ ለናይ አቃሊም መስኡሊን ብዙሕ ወክድ እጅትማዕ ወዱ ዐለው፣ መምርሒ ልታየብ ዐላ፣ ከብዙሕ ተማሪን ዐለ በህለቱ። ሰበት ሐዲስ ኢገብአ ለውህደት አው ምስል ሽቅየት ምስል ውዛረት ዓፍየት ከማን ምና ለትበገሰት ተ። ሽወያ ተጅሪበት ሰበት ዐለት እታ ሐዲስ እስትብዳየት ህዬ ውዛረት ዓፍየት ወውዛረት ተዕሊም ከም ኩሉ ከም ናዩ እንደ ጸብጣ እስካ መድረሰት እንደ ትከረው ሸቁ ህለው በህለት ናይ ውዛረት ዓፍየት ማ። ክል መርከዝ ናይ ዓፍየት ናያ ለገብአት መድረሰት ህሌት እግላ በህለቱ። እስክ እብ ሳብት ለገብአ አንፋር ወዘዖትመ ሀላ በህለቱ። እምበሌሁ ለመራቀበት ከምሰል ሱፐርቪዥን ህዬ ዎሮ ነፈር ወኪል እስክ ስዕ አብያት መዳርስ፣ እስክ ሐምስ አብያት መዳርስ ለጸቡጠት ህለው በህለቱ። ኩለን ለክሊኒክ ወማእከል ጥዕና እስክ ሆስፒታላት ዲብ እሊ ፍሩራት ህለያ በህለት ቱ። ከም መእተይ ለገብእ ህዬ እታ እስትብዳየት እብ ወዛረት ዓፍየት ናይ 3 እስክ 4 ሰዓት ለገብእ እግል ወካይል ናይ ዓፍየት ናይ መድረሰት ኦሪንቴሽን እግል ኒበሎ እንቀድር፣ ሐብሬት ሀየበዮም ተውጅህ ማለት ቱ። ተህየበው በለ። አይዋ። ለድራሰት ከም ከፎ አጀኒት እግል ንጽበጥ ብና፣ ፍንቱይ አካን እግል ተሐጀዝ ከም ቡ፣ እግል መጽንሐ ለገብእ እግላ ልትሸከክ ዲቦም አንፋር በህለት ቱ፣ ወናይ ዓፍየት ገበየ እብ ከፎ እግል ንስርዖም ብና፣ እት ፈስል እብ ከፎ እግል ልትገሰው ሀላ እግሎም፣ ለሀዋእ ከፎ እግል እተዮ ቡ አፍሱል፣ እብ መምርሐ ናይ ውዛረት ተዕሊምማ ምን ከም እስክ ከም እት ፈስል እግል ሀሉ ቦም ለልብል እሊ፣ ምና ቀደማ እስትብዳየት ለመምርሒታት መጽእ ሰበት ዐላ፣ እብሊ ሰበብ እሊ ዛቱ ገሌ አብያት መዳርስ ለናአይሽ ለገብአ አው ብዙሕ ፋይሕ አካን ለበን፣ አፍሱል ለበን፣ እት ክልኤ ዱር ገይሳ ህለያ፣ ወገሌማ ብዝሐ ደራሳ ለሀለ እግለን ህዬ እስክ ሰለስ ዱር እንደ ፈናተያ ለአደርሶም ለው በህለት ቱ። እሊ ህዬ ምና መምርሐ ለመጽአ ምን 25 አው 25 እስክ 30 አንፋር እት ሐተ ፈስል እግል ሀለቡ። ምኑ ወኬን እግል ለሕለፍ አለቡ። እግል ሕለፍ አለቡ ሰበት በህላ እብሊ ገበይ እሊቱ ልትጋየስ ሀላ። በዲር ዱልያም ሰበት ዲቡ ዐለው፣ ምን ዮም 22 ሐሰተን ናይ ወርሕ 3 በህለት ቱ፣ ብዙሕ መዳላይ ገይስ ሰበት ዐላ፣ ዲብ መዳርስ ብዙሕ ጸገም ይአምጽአኒ። ወኩሉ ህዬ ከማ ናዮም ጽበጥ በህለት ቱ ናይ አፍሱል አው ብዝሐ ናይ አጀኒት፣ ምን አርበዕ አው ሐምስ ሕሰስ እስክ ሰቡዕ ሕሰስ ለእብ ክልኤ ዱር ለህለው እስክ ሰቡዕ በጽሖ በህለት ቱ። እሊ እግሉ እንደ መደው፣ ኦሮከ ክማ ፈይሐ ናይላ መዳርስ ገይስ ሀለ። ወብዝሐ ናይ ፋይሕ ደራሰ። ጋር ምን ገብእ፣ ዲብ ክልኤ ደውረት ወዶ በህለት ቱ፣ ናይሽ ጋር ምን ገብእ ሰለስ ሰለስ ወዶ። ወካን በህለት። አይዋ። ሰለስ ወካን እንደ ገብአ ለወክድ፣ ጠብዓን እታ ሰለስ ወካን ለወድዎ፣ የምክን ከማ ልትሐዜ ሕሰስ እግል ትርከብ ኢቀድርኒ እብ ሰበባ ወክድ። ላኪን ምን አርበዕ እስክ ሐምስ ሕሰስ ልትሀየቦም ለኢተርፋ። ለኢተርፋ። ለወክድ ህዬ ከማ በዲራ 40 ደጋይግ። 40 ደቂቀት እግል ሐተ እግል ሐተ ሰፍ ወቅት ናይ እግል ሐተ ወቅት ናይ ድራሰት ልትሀየብ በህለት ቱ። የምክን ዝያድ ከም ሐብረ እግል ልግባእ ህዬ፣ ለአጀኒት ሰነት ካምል ፍንቱያም ሰበት ጸንሐው፣ እታ እስትብዳየት ምና ለበጽሐዋቶም እግል ዋስሎ ወላ ከፎ እግል ውደው እንደ ትበሀላ፣ ሙደራእ እንደ ትጀመዐው ናይ ሙደርያት ሱፐርቫይዘራት ወመስኡሊን ናይ ሙደርያት ናይ ተዕሊም በህለት ቱ እንደ ጀመዐው ምን ማል ውሕድ እስክ ክልኤ ሳምን ድግማ እግል ልደገም እግሎም ከም ሀላ እግሎም፣ እግልሚ ሰነት ለሐልፈዮም፣ ለሐልፈዮም እግል አትፋቀድ ተዝኪር እግል ውደው ከም ሀላ እግሎም። እት ካልኣይ ደረጀት የምክን ምን ማል ቀደር እስክ ሰለስ ሳምንማ ከም በጽሕ እግል ልግባእ እንደ ትበህለ አዜ ለድራሰት ሰልፍ እት ተዝኪር እግል ንሽቄ ከም ብና፣ ሰሮም ገሌ ሐልፋም ጸንሖ፣ ሰሮም ገሌ ህዬ ለበክትማ ኢረኩቦ፣ ከብሊ ምስላ ብዝሐ ሪም ናይ ወክድ፣ እለ መደርስመ ተቅይም ገብእ ሎ ዲብ ምን ደረጀት ህለው ለጀኒት። አይዋ። ሰነት ለጸንሐከ ሀይኮ ሸሀር ለጸንሐካመ መእተይ እግል ልግበእ እግልከ እንደ ደግምቱ ለገይሶ፣ እግል ተቅይምማ እግል ኢደ ቡ በህለት ቱ፣ እብሊ ገበይ እሊ ህዬ ለተቅይም እብ ሳክት ለገይስ እንደ ኢገብእ፣ እግሉማ ስታት እንደ ፈግራ ዲቡ፣ እብ ዋጅብ ሚቱ ለደጉሞ፣ ሚቱ እግል ጽቦጦ ለልትሐዜ፣ ስታት እንደ አፍገረው ዲቡ ከም ሸቅዎ ቱ ገብእ ሀለ ማለት። እበ ትቀደረት እተ ወቅታ ለመድረሰት እተ ወቅታ ግትትመም ቱ ለጅህድ ገብእ ለሀለ በህለት። አይዋ፣ ለጅህድ እተ ለአትካረምናሃ ወክድ ሰበት አስተብደሌና፣ ብዙሕ ኢትወጸዕና ለልብል ሐሳብ ብና። ከእታ ለዳሌት እታ ወክድ ህዬ እግል ተአትምም ቀድር ለልብል ቱ ለናይና ተቅይም ለሀለ። ተቅይም። እባማ እግል ኒደያቱ እንሻአላ። እንሻአላ። ተማም። አዜ ዲብ ዋልዴን አጀኒቶም ነድኦ ዲብ ሀለው ዲብ መድረሰት እግላ መደርሲን፣ እግላ ኩሉ ለንዛም ናይላ ተዕሊም እንደ አምነው ቱ። አይወ። አዘ እለ እብ ጀሀትኩም ክማ እሉ ትብል ጸንሐከ ብዙሕ ኢሐደሰ ዲብኩም፣ እብ ሐንገል ልግባእ ወእብ ፍዕል ትዳለው እሉ ጸንሐኩም። ለዋልዴን እግል ልስከቦ ወኩሉ እግል ለአምራ፣ ዲበ መዳርስ ሚ ትትወዱ ለህሌኩም? ደሐን ናይለ አጀኒት፣ ደሐን ናይ መደርሲን እግል ትትአከድ ከፎ ቱ ለትወዱ ለህሌኩም? አይወ። እተ አዜ ኩሉ ለመድረሰት አወለን ወካይል ህለው ዲባ፣ ናይ ዋልዴን ኮሚቴ ለእምብሎም፣ ምን ዋልዴን ለትወከለው ሰበት ህለው፣ እብ መደርሲን ወለዋልዴን ወካይል ናዮም ቱ ለልትመራሕ። ዘብል ገበይ እሊ ኩሉ ለለትሐዜ ባጀትማ ምኖም ቱ ምን ዋልዴን። በህለት፣ አይዋ። እሊ ኩሉ ገብእ ለሀላ፣ ዲብ መድረሰት ብዙሕ ጸገም ከም ይሀላ በዲርማ ርኢያሙ ህለው፣ እብ ጃንብ ናይ መደርሲን እስክ ለተውዚዕ በህለት ቱ፣ እምበላ መደርሲን የምክን ዐደዶም ለገብኦ፣ እብ መስረዕ ግያሶም አው ግሊ ሕድ ይጀምዖ፣ ወናይ ነዛፈት ወክድ ህዬ እብ ተርቲብ እግል ተሐጸቦ ወለ አልኮል ለለሀይቦ፣ እክል አድሕድ ለረቅም ናይ ደራሳ ለመደርሲን ለገብኦ እግል ለልታብዖ ብዙሓም ህለው እግልና። አዜ ዲብ መድረሰት ብዙሕ አሰፍ ይሀላኒ። ለአሰፍ እግል ይምጸእ ለትብሎ ምን መድረሰት ሐቆ ፈግረው ቱ። ምን መድረሰት ሐቆ ፈግረው፣ የምክን ከምሰላ እምብላ ህሌና ናይ ኩሉ ጀሀት መስኡልየት ቱ። ኩሉ ከም ናዩ መስኡልየት እንደ ሐስባ እግል ልታብዕ ወጅብ። ዋልዴንማ እብ ጃንቦም ከምሰል ልታብዖም ሕና እንደምኖ ቱ። እግልሚ፣ ኩሉ አዳምማ ለናይ ዕማመት ናይ አፍ ወአንፍ ላምዱ ጸንሐ፣ ኩሎም አጀኒት ልግበእ፣ ዐቢ ልግበእ ወለንእሽ፣ ኩሉ ሰበት እብሊ ገይስ ጸንሐ፣ ብዙሕ አሰፍ ይሀላ እግልና። እተ መድረሰት ህዬ ለቃኑን ሰበት ሰደ ዛቱ፣ ብዙሕ ለልትአስፍ ይሀላ እግሎም። ለአሰፍ ናይና የምክን ጅና ጅናቱ፣ እግል ተልሀ እንደ ቤላ የምክን እግል አፍግሮ ቀድሮ፣ ወሕድ እንደ ምስል እግል ሐቅፈው ልጀምዖ እግል ልጀምዖ ቀድሮ። እሊ ህዬ እብ ምክር፣ እብ እግል ፋሞም ለቀድር ገበይ፣ እግል አዝዮም ከም ቀድር እንደ አፍሀምና እግል ልትፈናተው ለቃኑን እግል ሐሽሞ ከም ቦም ናይ ኩሉ መስኡልየት እግል ልግባእ ቀድር በህለት ቱ። ምና ለፍግረታተ እታ መዳርስ ብዙሕ አሰፍ አለብናን ወእግል ተአሰፍ ኢወጅቦን በህለት። አዘ አላት ለዲብ ለልትሐጸቦ እቡ ሀለ እሎም፣ አልኮል ብእቶም፣ ዲበ ስቅለት ባንዴረት ህዬ ከፎ ወደ ዘለ? አይወ፣ ከማ፣ ኢሐድገዋን ጠብዓን ትሰቀል አይወ፣ ህሌት ለባንዴረት። ለስቅለት ናይ ወክሬት ናይ ባንዴረት ለነሺድ ኢተርፍኒ። ላኪን ለገበይ እንደ ትቀየራ እብ ፈስል ካምል አው እብ ደራሳ ካምል እንደ ይገብእ፣ ሐተ ፈስል 30 ለገብኦ አንፋር በህለት ቱ፣ ምኑማ እግል ውሓድ ቀድር፣ ህቶም እንደ ፈግረው እብ ነሺድ ሰቁላ በህለት ቱ ናይ አሰቡሕ፣ ናይ ምሰ ናይ ምን ገጽ ምሰ ለህለው ሐተ ፈስል እንደ ፈግረት፣ ምን አድሕድ እንደ ትፋናተው ከርዋ በህለት ቱ። ለሽቅል ላኪን ኢካርምኒ ላዝም ቱ ለዋጅብ ቱ እቡ ገይስ በህለት ቱ። ለናይ መሕጸቢ ወለጀሪካናት ልግባእ በራሚል ወማይ እብ ለትቀደራ ቶም ኩሉ ለብዙሕ ለመሕፈዝ ናይ ማይ እንደ ጸብጠው ገይሶ ህለው። ከሰተን እት መዳይን ለህለያ መብዝሐን ቡምበትማ ሰበት ሀላ እግለን ብዙሕ ኢልትሐገዛኒ። ምንማ ለሀለ ህዬ እንደ ተሐበረ እብ ቦጥ እብ ብዕድ አላት ክምሰል መጽእ ገብእ ሀላ። እምበሌሁ እባ መምርሐ ናይ ውዛረት ዓፍየት፣ ክሎሮክስ ለበራኪና ለእግሉ እንደ ሐበርና፣ እታ ፈስልማ የምክን እት አምዕል እግል ልግባእ ቀድር፣ እት ሰለስ አምዕል እግል ልግባእ ቀድር ልትረሸሽ ቱ። ዋላ እብ ሳምንማ እግል ልግባእ ቀድር ልትረሸሽ ቱ። ላኪን እብ ሊሊ ወሳቡነት ህዬ ለአፍሱል ምን ወክድ እት ወክድ ለጠረቤዘት ናዮም ከምሰል ነዝፍ ገብእ ሀላ። እዘ እብ ናይ ነዛፈት ነዞሞት እብ ክል ሒለቱ ሰበት ሸቂ ሀላ፣ ብዙሕ እሊ ሀላኒ ወለመምርሐ ህዬ ምን በዲር ሰበት ተሀየባ፣ እብ አፍ ልግባእ እብ ክቱብ ዲብ ክለን መዳርስ ጋይስ ሰበት ሀላ፣ ለዋጅቦም እንደ አመረው፣ እሊ ለአትጋይሶ እሎ በህለት ቱ። ከዲባ መድረሰት እብ ለትቀደረየን ኩሉ ለመምርሒታት እግሉ ከድመ ሀለያ በህለት። ተማም። ኩሎም ለበርናምጅ ልታብዑ ለህለው እግል ለአተስሎ ወክሱሰን ለመዳርስ ለከስሶም ዲብ እሊ በርናምጅና እግል ልትሓበሮ ተለፎን እግል ነህቦም። ሓይሳት ወሓይሳም መታብዐት በርናምጅ ገለብ ደሐን ናይ ዮም ምሴት አርእስና ክማ ልሰምዕ ህሌኩም፣ መዳርስ ወገሽለት ኮቪድ 19 ለከስስ ቱ። እትሊ በርናምጅ ልትሻርኮ ምን ተሐዙ፣ ዕልብ ተለፎንና 12 24 74 ወ12 24 54 ቱ። እግል እድገመኩም፣ 12 24 74 ወ12 24 54 ቱ። እንደ እተሰልኩም እግል ትሻርኮ ኸጥ ክፉት ሀላ። ተማም፣ እግል ነአተላሌ። መርሐባ። ምን ጀሀት ዋልዴን ህዬ እግለ ደረሰ ከፎ እግል ኢደውቦም? ሰልፍ ዲብ መደርሲን እግል ንምጸእ፣ እሎም መጀኒት እሎም ሰነት ቃይባም ዐለው፣ ወምን የምክን ለመዳርስ ምን ረአሶምመ ጣይር እግል ልግበእ ቀድር፣ ወገሌመ ህዬ ዲብ ቤት ለደርሰ ዐለው እግል ልግበኦ ቀድሮ፣ ከእግል ልትከቦቶ እብ ንየት ምን እብ ጀህት መደርሲን ገብእ ለሀላ ጅህድ እንደ ተምተምከ፣ እግል ዋልዴን ህዬ ለተይበ ምክር። አይዋ፣ መደርሲን ለሕድ መኩራ፣ ክል ደራሳ እታ በዲር ለደሩሳ ለዐለ ወክድማ ምን አድሕድ ፈርግ ሀላ እግሎም አጀኒት በህለቱ። ናይ ዕምር ፈርግ ለሀለ ቀድር፣ ናይ አምርማ ፈርግ ለሀለ። ደረጀት ናይ ፈሀም። ደረጀት፣ አይዋ፣ ደረጀት ፈሀም ፈርግ ለሀለ ሰበት ቀድር። እብሊ በዲር እንደ አመረው ሰበት ጸንሐው፣ ናይ አዜሀ ሽወያ ምና ግልክበድ ሰበት ቀድር፣ ለድግማን ብሎ ህሌናማ ምኑ ለመጽአቱ። እታ ድግመትማ የምክን ገለ ገለ ደዓፈት ሐቆ ትረአ በኑ ከም ከፎ ትሰድዮ፣ አው ዝያድ ሽቅል እንደ ሀብካ ለናዮም ሐንገል አው ሙኽ ዝያድ ከም ሸቁ። እግልሚ በዲር እሊ ዋድያም ጸንሐም ቶም በህለቱ። ዕርፍ ጸንሐም ቶም መብዝሖም በህለቱ። ከአዜ ለምክር ተሀየበት አው ለመምርሐ ተሀየበት ከማን ዝያድ አሽቃል እግል ተሀየቦ ቦም። እት ቤትማ ለሸቅዎ። እግልሚ ግና አተላልያት ተለፎን ግንከበ። ሄሎ። መርሐባ። ሄሎ። ሄሎ። መርሐባ። ሄሎ። መርሐባ። ሄሎ። ሄሎ። ሄሎ፣ ሳምዐከ ህሌኮን? መርሐባ፣ ሄሎ። ወአዜ ሰሚዕኒ ህሌኪ? ሄሎ፣ ሰላማት። አይወ፣ ሰማዕኩም ህሌኩ፣ መርሐባ። በርናምጅ ገለብ ደሐን። አይወ፣ መስዒድ ሓምድ እትበሀል። ሄሎ፣ ሓምድ። መስዒድ ሓምድ። ሰማዕከ? ነዓም። መሐመድ ሰዒድ ሓምድ እትበሀል። መሐመድ ሰዒድ? አይወ፣ መሐመድ ሰዒድ ሓምድ። መሐመድ ሰዒድ፣ ተፈደል። አይወ፣ አነ ሐቴ እግል እስታዝ ደጎል እግል አሰናይካ ዲበ ለሐዜ። ሰናይካ ለብልኩ ሄኒ ለ28 ሰነት፣ 29 ሰነት ዋዳ ለምን ትግረይት ይትሃጋ። ባንካቱ። አላሁ አዕለም ሐቆ 93። ሳሕ፣ ሳሕ፣ ሳሕ። ያድረሳ ባ ወያጅተምዓ ባ፣ ላኪን አክል አይ እተ ደሙ እተ ሐንጎል ዐለት፣ ለርኤካ ለሀዳአት ወለሰብር ልበ አምጸያ ወከሊማቱ ሐቴ ካካና ክላ ሰናይካ ኩሉ እግላ አድረሰዮም ዮም ልትበነ ብለሉ ለድረስና ትብሎ ፋወሸ ለህሉ። ሽክረን። በዲር ሳሒር አድረሰዮም ወጀኒቱ። ሽክረን። ሸርሐ፣ ሸርሕ ከሳይብ ሀላ። እተ እሉ ቀደምኩ እቱ ለፈርሀት ህሌት ገብእ ከማ ለቤላት በረ ምነ ዘሪባተ መድረሰት ከም ፈግረው ቱ ለፈርሀት ግትሀለ ምኑ ጅና አትፋቃድ ለሐዜ። ወአትፋቃድ ናየ መድረሰት ዘነበ ጅና ግልክላ ሊቀድርኒ። ሐቆ ምነ ዘሪባት ፈግረ ወናይ ዋልዴንመ ዋልዳይ ምስል ወልዱ ግሊጊስ ኢቀድርኒ። መስኡልየት ናይ ሙጅተማዕ ቱ። ሻርዕ ለሀላ ምነ ጅነ ለልዐቤ እሊ ጅነ ቀፍሉ ትልህያ ተዐጅቡ። እሊ ለቃኑን እግለ ዶሉ ቱ። ለሐሽሙ ዲኮን ሐሬ ኤርትርያ መጸት ኩሉ ሰብ ረፍዑ ደለ ረአዮም ወደለ ሰምዐዮም ደለ ጅምዓም ለአዮም እግል ልወጅህ እግል ልቅደር ህሌት እግሉ። ለሕማም ሄኒ ከማ ለትበህል ሀላ ሕማም በዐል ኼር ቱ ዛቱ ብዙሕ ለደረሩ ሑድ ቱ ወለ ሑድ ገብቡ ዳጋካ ምኑ ምንጌ ትራየምከ ምንጌ ሕማምከ ወዴከ ምንጌ ነደፍከ ምንጌ። ለመስኡልየተ መድረሰት ከማ ለቤላ እተ መድረሰት ተቅሪበን እተ መድረሰት ዋልዴን ህለው ወቂብ መደርሲን ህለው ደራሰ ህለው ከዲብ እግላ እተ ናይ ደራሰት ለቴልክያ ለድራሰት ለልብላ ለከማ ልቤላ ሰነት ሐቆ ከረምከ ምነ ፈርግ ልምጣት ደራሰ ምስል ከራሱ ወምስል መደርስ ወምስል ዋልዳዩ ወሰዲ ለዐለ አዳም ብዙሕ አሉ። አክለ እተ በርግ ለመድል ይሀለ እተ መዳይን ሀይ ለጎል ዲብ አቅሊም ምግብ ቱ፣ አቅሊም ምግብ ለሔሳ ገብእ እና እሊ ባዝሓም ከማ ለቤላ ሐ ሰማንያ ምን ምእት ናይ ደረሳው መዲነት ሐቆ ለው ምስል ድራሰት ሐያቶም ብዕድ እሊ ሀላ። ወለ ዋልዴን ዳርሳም ቶም ክትሊ እተ ብሩ በር ላኪን ሀለ ዲ አሽቃል ብዕድ ልትፈረሮ ለዋልዳይ ብዙሕ ከመ ለትሐዜ ዳርስ ኢገብእ። እታ መዳይን ኩለ ትሕድ ለአድረስ ዐለ ሰሩብ፣ ገበይ ልዝምት ለአድረስ ዐለ ሰሩብ፣ በስ እግል አትፋቃዶ ሰሩብ፣ የኒ ኩሉ ርስዑ ለዐለ። ከፈርግ እተ ደረሳ ላዘ ለፈርግ እሊ አምጽኦት ድሕድ፣ ደረሳ ድሕድ እግል ልምጽኦ እግል ለቅደሮ ቦም ወለህይ ካድም ናይ መደርሲን ቱ፣ መደርሲን ሽቅሎም ሰበርቶ በደ ምኖም ይብል አነ። ላኪን እናትፋቅደ ለብና ከመ ለው እንደ ሰለምናሆም እንደ ይገብእ፣ እትለን ክልኤ ሳምን እለን ልብል ዐላ ወሰለስ ሳምን ናይ ደጉም ልብል ዐላ፣ ደጉም አትፋቃድ ሌጠ እንደ ይገብእ፣ ከሆዲ ሐቴ ዲቦ ርሴርት አመጽኦም፣ ለፍሀሞም ከሆዲ ሕት አመጽኡ፣ ለእኑ ለአክለሰው ህለው ከደግመውመ ህለው። ከእሊ እተ እግላ ሰነት እላ አክል ሕድ አምጸኩመ ምን ትብል፣ እበ ቀደረት ተካተ ሕድ ግትአምጹ ግትሓለል ብካ። ከእሊ ካድም ናይ መደርሲን ለሐዜ ብዕድ እታመ አቃሊም ለብዕድ ከማ እንሰምዕ ህሌና፣ ለጎል ናይ አቅሊሙ ሰበት አረዴና ወሰማዕናሆም። ላኪን ብኖስከ ለትደሊ ሄኒ መድረሰት ምን ሱፐርቫይዘራት ከም ነፈር ህቶም ክሉፋም እታቶም። ኩለ ሐያቶም እስከ መድረሰት ምን አንበተት እስክ ትትፈደስ እተ ልትገሰው ወልራቅቡ ሰደይት እግለ መደርሲን። ለማ ለበዐላ ለፍሱል ባዝሕ ሀላ፣ 30፣ 60 ደረሳይ በደል ጸብጥ አና ዲፈስል 30 እግል ንጽበጥ ጀሰ ለመደርሲን ሽቁሎም ተዓጸፈ፣ ሐቆ ተዓጸፈ ለሐግዶም ልውሕድ ሀላ በረትካ። ገሌ ገሌ መራቀባት አው ገሌ ገሌ ፈስል ፍሱል ናቅስ ለጸንሐ መደርሲን ናቅሳም ለዐለው እት ረብሸት ወእት መጃምዖት ወእት እንግሊዝ እንዴ ትበህለ ሱፐርቫይዘራት ህለው ዲብ ምስላ ዋልዴን ከማ ለቤለ እተ መድረሰት ቀበተ መድረሰት ፈሀት አለብናኒ። ወምነ መድረሰት ሐቆ ፈግረት ሄኒ መስኡልየት ናይ ሙጅተማዕ ተ። ለብላ ኩል ዶል አጀኒት ቃኑን ሐቆ አስአልካሆም ላኪን ናይ ቀፈል ደቃይቅ ሰበት ቶም፣ እተ ቀፈል ደቃይቆም ሄኒ እግል ንወጅሆም እንቅደር ብና። ንወጅሆም እንቅደር ብና እብል ቤኩ ለምጅተማዕ ኩሉ ንኡሽ ወዐቢ ለረአዩ ምኑ ደለ ለሐይስ፣ ደለ ህቱ ንኡሽ ካፍል ቱ ኩል ዶል። ከምኑ ሽውየ መስኡልየት ለትሐመል ሰበት ሀለ እግል ንወጅህ እግል ልቅደር ቡ። ተጦር እተ መደርሲን ወእተ ልጅነት ወእተ አለብና እግል ኢበል ፈታነ እግል ኩሉ ትል። ሽክረን። ወእንሻለ ሄነ ሐቆ ሳዴካ ሐቆ ደጋካ ልትሐልፍ አለቡ። እሊመ እንደ ሐለፍና እግል ንዳግማት ወረቢ ለዳግመናተ። ካልእ ምን ሐዲስ ኡስታዝ ደጎል አሰና ሐዲስ ወዳሕዘ ወተንዊር ዓም ሀቤና። ወብዕድ ምን ብክ ሰኣል እግል ኢበል ብልሐዝ ምን ሐሌነ ነፍስ ተፋቢኒ ከልሹም። አና አስማምኮ። ሽክረን ኡስታዝ መሐመድ ሰዒድ። ሽክረን፣ ሽክረን ሐምዳካ። ኡስታዝ መሐመድ ሰዒድ። ሽክረን። ተማም። ክማ ለትብል ጸንሐካቱ ለወሰከ ዲባቶመ መዳርስ፣ ዲባ መዳርስ ምሽክለት አለቡ እግሉ ለትየመመ አዳም ሰበት ሀላ። ሰበት ሀላ። ክምሰል ፈግሮ ላኪን ክል ነፈርከ ዋልዳይ እንደ ገብአ አይዋ። እግል ወጀሆም ክምሰል ብቱ። የምክን ዲብላ ተውዴሕ ምን ለአትሐዜ ገአ ምን ገብእ፣ ዲብ ክል መድረሰት አክል አይ መደርስ ክሉፋም ሀለው እግል መራቀበት እለ ደሐን ናይለ አጀኒት? አይዋ። ህታት አለ ቅድም እንደ በልኩማ፣ እግል ሸሓ ጀሩብ ዐልኮ። እንቦት ለዐልከ። ለናይ እዳረት አሽቃል አው ናይ ምምሕዳር፣ ላይብሬሪ፣ ናይ ስቶር፣ ብዙሕ አሽቃላት ሀላ። እዚ መብዝሖም እሎም ዲቡ ክሉፋም ህለው ማለት ዲቡ ቶም ልውዝዓም ህለው። እግልሚ፣ አዘ ዲብ ላይብሬሪ አው ቤት መክተብ ለተአተ እቡ ሰበብ ይሀላኒ። ለውቀት እግልሚ ሰበት ኢሰምሕ ለውቀት ግን። ለደራሳ እንደ ደርሰው እታ ቤቶም ቶም ለጌሰው። እት መድረሰት ብዙሕ ግልጽ ንሖ ኢልትሐዜኒ። እብሊ አስባብ እሊ እሎም ኩሎም እታ መድረሰት ለህለው፣ የምክን እብ ተቅይም ሐቴ ትረአስ ሰለስ እግል ልግባእመ ቀድር፣ ብዙሕ አብያት መዳርስ በህለት ቱ። ለናይ ርያደት መደርሲን፣ ርያደት ጠብዓን እትላ ወክድ እላ እግል ተአድርስ ኢቀድርኒ፣ ናይ መትናካእ እሊታት ሰበት ሀላ እግሉ፣ ለወክድ እግል ብዕድ ሰበት ህዩብ ሀላ፣ ለማስተርስ ናይ ርያደት አው መደርሲን ናይ ርያደት እትሊ ናይ ነዘሞት ናይ ነዛፈት አው ነዘሞት ናይ አጀኒት ዲቡ ቶም ሻርኮ ለህለው። ሻርኮ ለህለው። ከብሊ ሑድ ኢኮ፣ የምክን ሐድ 40 አንፋር ለህለው እታ መደርሲን ለህለው እታ መድረሰት እስክ 15 ለገብኦ ዲቡ ሸቁ በህለት ቱ ናይ ዲብ ነዘሞት እሎም ደረሰ ምን ነዛፈቶም፣ አው ዲብ ዓፍየቶም፣ አይወ፣ ዲሲፕሊን ናዮም በህለት ቱ። እብ ከፎ ገበይ ገይሶ ህለው፣ ምን ሕድ እግል ልትራየሞ፣ ምን ሕድ እግል ልትራየሞ፣ ሕድ እግል ይቅረቦ፣ እብላ ገበይ ብዙሕ ለመራቀበት ብዙሕ ቱ፣ ሑድ ኢኮ ዲቡ ከድም በህለት ቱ። ኩሉ ለናይ ሐት ሐቴ ለተርፈው ሕሰስ መደርሲን ዲቡ ቶም ለሸቁ ህለው በህለት ቱ። ተማም። ዲባ ለአንቦት ዐልከ ናይለ ተለፎን እግል ንትከበት ሰልፍ። ሀሎ። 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 መርሐባ። አነ ዲቦራ ይበሃል። መርሐባ። ሐራይ ዲቦራ። ንመምህር ደጎል ግዘ ክሓቶ ደልየ። ሐራይ። እዚ ናይ ሻምናይ ክፍሊ ጀነራል ገለ ከመይ ምዃኑ ክገልጸልና ደልየ። ኦኬ። ሐራይ የቐንየልና ዲቦራ ካብ ኣስመራ። ሽክራን። ተወሳኺ ከኣ ከመስግኖ ይደሊ። ሐራይ። ኦኬ፣ ባይ። ሽክራን። የቐንየልና። ሐራይ። ሽክራን። ሽክራን ዲቦራ። ዲቦራ፣ ዲቦራ ደጎል ትትበሀል ወለቼታ። ሽክረን ዲቦራ። ለናይ ሳምናይ ፈስል የምክን እግል ንትሃጌ ባማ ወጅበን ዐላ። ለናይ ድራሰት ወክድ እንዳ ቀደምና ብዙሕ ሻርሐሙ ማ ኢነሀሌ፣ ምን ሰንበት ንእሽ፣ ሶሪ፣ ምን እትኒን እስክ ጅምዓት ታ ለናይ ድራሰት ወክድ። ከም በዲራ። ከም በዲራ። ናይ ሳምናይ ፈስል እምትሓናት፣ ናይ ወጠንያይ እምትሓናት በህለት ቱ፣ ዲብ አክር ሸሀር ሐምስ እግል ልግባእ ከምቱ ይሙም ሀላ ወለመምርሒ ማጽእ ቱ። እለ ሐቆ ገብአ ዝያድ ወክድ ሐዙ በህለት ቱ። በዲርማ እታ ልሙድ ወቅት ለዐላ ብዙሕ ሰዳየት ልትሀየቦም ዐላ። እግልሚ እምትሓን ወምን ሐተ ደረጀት ዲብ ካልእ ደረጀት ለገይሶ እበ ሰበት ገብአት፣ እትሊ ብዙሕ እንደ አተከብና አሽቃላት ነሀይቦም ዐልና፣ ሪቪው ኮሽንስ ልትበህል ዐላ፣ ብዙሕ ድራሰት ልትሀየቦም ዐላ። አዜማ ለሰንበት ንእሽ ናይ ሳምናይ ፈስል ለድራሰት ለእግሎም አትሓረሾት፣ ተዝኪር ለገብእ እግሎም ወዝያድ አሽቃላት ለሸቁ እቱ ወክድ ዝያድ በክት እግል ልትሀየቦም እንደ ትበሀላ ናይ ሳምናይ ፈስል ሰንበት ንእሽ ልትወሰክ እሎም። ስምሕት ህሌት በህለት ቱ። ለብዕዳማ ሰኣል ሀላ ልሰዕ፣ ላኪን እብ ገበዩ እባ መምርሒ ለመጸዩ እግል ልግባእ ሰእየት ብና በህለት ቱ። ናይ ታስዓይ ፈስል ወዐስራይማ እብ ከምሰሊህ ገበይ ዝያድ ተዝኪር ለነስኦ ቱ በክት እግል ልትሀየቦም ሰብ ሰእየት ሕነ በህለት ቱ። ተለፎን ብና። ሀሎ። ሀሎ። መርሐባ። መምህር ሳይሞን እበሃል። መርሐባ። መርሐባ መምህር ሳይሞን። ካብ ቤት ትምህርቲ ሓርነት። መርሐባ። ትፈደል። ሕራይ መምህር ደጎል ክሓቶ ደልየ ዘለኹ ሲ፣ ተምሃሮ ኣብቲ ኣቀባብላና ጽቡቅ ጌርና እንዲና ንቕበሎም፣ ጽቡቅ ነተኣናግዶም ኢና ኣብታ ከባቢ፣ ኣብታ ቀጽሪ ናይ ቤት ትምህርትና ማለት እዩ። ሕጂ እቲ ቀንዲ ሽግር ዝኸውን ዘሎ ግን ምስ ተፈደሱ ካባና ቁሩብተይ ፍንትት ምስ በሉ፣ ናይ ቁሩብተይ ሜትሮታት ምስ ተፈንተቱ ብብዝሒ ተኣኪቦም ትርእዮም እሞኒ፣ ሕጂ ማዕረ እግሪ እግሮም ኬድካ ከተብሎም ኣይትኽእልን ኢኻ። ሕጂ ብኡኢታትሲ ቁሩብተይሲ እንታይ ምኽሪ ክትህቦም ትኽእል ነቶም ተምሃሮ? ሓንቲ እዚኣ። ፕላስ ካልኣይቲ ሕቶ ከኣኒ፣ እዚ ፖስተር ብሚኒስትሪ ጥዕና ዝወሃብሲ ዳርጋ ብዙሕ ኣይኮነን መስለኒ። ኣብ ኩሉ እንተዝጥቃዕሲ ጽቡቕ ነይሩ። እዚ ከኣ ኣብተን ከባቢ ገጠራት ዘለዋ ዓድታት ከ ብኸምኡ ተባጺሑ ድዩ? ማዕረ ክንደይ ሓጋዝነት ከም ዘለዎ እቲ ፖስተርሲ ርዱእ እዩ ንኹሉ ሰብ። ስለዚስ ኣብ ኩሉ ከተባጺሑ ዶ ይመስለካ? ኣብዚ ዞባ ማእከል ትሕት ትሕት ኢልካ ትርኢ ኢኻ። ኣብቲ ርሑቓት ገጠራትሲ እንተዝህሉስ ነቲ ሰብ ነቲ ኣዌርነስ ናቱ ኣዝዩ ጠቓሚ እዩ ነይሩ እሞ፣ ስለዚ ኣብ ካልእ ከባቢታት ውጽእ ኢልካ ካብዚ ዞባ ማእከልሲ ዝተዘርግሐ ዶ መስለካ ክትብለለይ? የቐንየለይ መምህር ደጎል። ሽክረን፣ ሽክረን፣ ሽክረን መምህር ሳይሞን። እባ ሓሪት ረአይ ግነስተብደ። ሐብሬ ዲብ ለናይ ስወር በለ። አይዋ፣ ለናይ ስወር ፖስተራት ዲብ አቅሊም ምግብ ክመ ልትሐዜ ምዱድ ሀላ እግል ኢበል ቀድር። እምበላ ናይ ውዛረት ዓፍየት፣ ናይ ዩኒሴፍ እብ ምስል ውዛረት እዕላም እንደ ትሻረከው ለወደዎመ ሀላ በህለቱ። እዘ ብዝሐ ምዱድ ሀላ አው ብዝሐ ህዩብ ሀላ፣ ላኪን ልሳዕ እብሊማ ይበጠርነ ሐና። ለሐብሬ እግል ለናሂቦም ተ እግል ሙደራእ እስክ እብ ናይና ወረቀት ልግባእ አው ሽልቱት ልግባእ ቀድር ብና ዲብ ብና ልግባእ ቀድር ለክቱባት ለሐብሬ እት ክል አካን እግል ኒዴ ሀላ እግልናቱ ለእምብል፣ እዚ ለረአዩ ግሩም ሀላ እግል ኢበል ለቀድር። አናማ በስ ክምስል ናዩ ረአይ ሀላ እግሌ እት ብሩር ሀላ ገብእ አው ኢለሀለ ልትበህል አና እባ እግል እትመቃረሕ እቡ ለቀድር ገበይ እግል ሀለቡ እግል ሀሌቱ ለልብል ረአይ ብዬ በህልቱ። ሐቆመ ሀላ ላዝም እግል እብጽሖም ቱ፣ እግል እብጽሖም ቡ። እላ ረአይ እላ ረአዬ ታ በህለቱ። ለብዕድ እምበላ እት መዳርስ እት ገበይማ፣ እት ምነ ክሉ መድረሰት ሸዋርዕ ከም ፈግረው ለጀኒት? ከም ፈግረውማ ከም ልርእዎ፣ ለሸዐብማ እግሉ ከም ልርኤ አው ምኑ ሐብሬ ከም ረክብ ውዴት ግሩም ቱ። ለዋድያሙ ለህለው ጅህድ ስክላ ለልትሐመድ ቱ ወምኑ እግል ዋስል ህዬ ግሩም መስለኒ። የምክን ለቀዳሚት መራቀበት ናይላ ጀኒት እታ መራቀበት ለዲበ ናይላ ጀኒት እታ ፈጊርታ እስታዝ መሐመድ ስዒድማ ሸርሐ ዐላ፣ የምክን እንደ ቀደምኩመ ብሁለ ዐልኮ መስለኒ። ለሽቅል እስካ ምና መድረሰት ፈግረውመ አሰሮም ሽወያ መራቀበት ገብእ ቱ። ላኪን ምኑ ወኬን ሐቆ ጌሰው እግል ተዐረቦም ኢትቀድር። ለምስል ቤልናሃ በዲርታ ክል ወሮት ለመስኡልየት ናይ ዋልዴን እግል ልትሐመል ቡ። ለሐብሬ ህዬ እብ ዒረት አው እብ አትፋርሆት እንዴ ገብእ፣ በስ ከማ እግል ጅናና ንወድያ እብ አትሓላይ አው ምክር እግል ንናስእሎም ብና በህልቱ። እሊ እግል ንትሐለል አለብና። እታ መድረሰትማ እግል ፍገሮ ወእንደ ፈግሮ ለወድዎ ከጣእ ብዕድ እግል ልሰይሖ እንዴ ገብእ፣ እታ መድረሰትማ ክል ወክድ እት መድረሰት እግል ነሐብሮም ብና። ክል ዶል ወጀሆት ክል ለሐዜ። ዶል፣ አይዋ፣ ሐቆ ተክሪር ሀላ፣ ለመፋህመት አው አምርማ እንደ ዘይድ ሰበት ገይስ፣ አዜ እግል ንትሐለል አለብና። ሕናማ ልሰዕ ዶላ ፍግረቶም ከፎ እግል ልትሐየቦ ከም ቦም፣ ከፎ እንደ ደገገው እግል ኢጊሶ ከም ቦም፣ ናይ ክልና ሽቅል ቱ በህለቱ። ልሰዕ እሊ ወዴና እንዴ ቤልና እግል ንብጠር አለብና መደርሲን፣ ሕናቱ ለቀረብና ዋልዴን ኩሉ ለምክር እግል ንድገሞ ብና። ተለፎን ናይ ደንጎበ እግል ንንሰእ። ሄሎ። መርሐባ። ሄሎ። ሄሎ፣ ሄሎ። መርሐባ። ከመይ ውዒልኩም? ግሩም። መርሐባ። ኣነ ልያ እስቲፋኖስ ካብ ቀሃውታ እየ። መርሐባ ልያ። እንታይ ክብል ደልየ መሲልኪ፣ ብዛዕባ ንመምህር ደጎል መጀመርያ የመስግኖ። ጽቡቕ ይዛረብ፣ ቋንቋ ትግረ ሳፕራይዝ ገይሩና ማለት እዩ። ካልኣይ እንታይ ደልየ፣ ብዛዕባ ትራንስፖርቴሽን ደልየ። እዚ ተማሃሮስ ይሽገሩ ኣለዉ። ብዓይነይ ዝረኣኽዎ ሲ ተማሃሪት ረጊጽዋ ክኸይድ በዓል ኣውቶቡስ ገለ መለ ከምኡታት። ሕጅስ እቲ መፍትሒኡ ሲ እንታይ እዩ ክኸውን? ቁሩብ ከብርሃልና ደሊና። ሕራይ የቐንየልና። ሽክረን ልያ። ልያ። ኦኬ። ሕራይ ደሎ መርሐባ። የመስግን። ኦኬ። እላ ሰኣል፣ ለአውቃትና ሐጫር ሰበት ህሌት። አይዋ። እላ ሜታ ለሕና እባ እት እዴና ለሀላ ነሀድግ ሰበት ህሌናቱ። ዲኮ ለናይ መዋሰላት ልሳዕ ህቶም ናዮም ሽቅል ሀላ እግሎም፣ እምበላ እግላ ትብላ ህሌት ናይ ሰርቪስ እምብለን እብ ልምድ ክድመት ናይ መዋሰለት ለለሀይባ እተ መዳርስመ ሀለያ። ብዝሓት መዳርስ ምን አካኖም እንደ ሬመው ለደርሶ አጀኒት ህለው እግልነ። እሊ እግል ልትፈታሕ አው ሐል እግል ልርከብ ከምቱ እንደምን፣ ላኪን እስክላ ሐድ ራክብ ይሀላኒ። ወለናይ መዲነት ተን እለን ምን ጠረፍ እስክ ጠረፍ ገይስ ዐለያ፣ ወአዜሄ እት ምግብ በጢር እሱብዳት ህለያ፣ ምን ወኬነ እት ክል አካን ዋስሎ ገብእ፣ እሊ እት እዴና ሰበት ይሀላት እንዲኮ፣ የምክን ለጸገም እንርእዮ ህሌና፣ ላመ ገድም ሐል እግል ርከብ ህዬ ሰብ ሰእየት ሕና። ላመ ሰዋጌን አውለውየት እግላ ደረሳ እግል ሀቦ ክም ቦም፣ እግል ሀቦ ክም ቦም ኖሶም ዲብ ነሐዜ ሕሳብ እግል ለአትወ። ናይ ሰርቪስ መሀላ። እምበሌሁ፣ አፎ ረፍዐታ ናይ ብሩር ለህለ አብያት መዳርስ ለዲቡ ህለው፣ ዲቡ መስከኖም ለገብአ ስቱድያም ህለው፣ ሸቁ ህለው። ለብዕዳም ላኪን ለቅሩብ ሀላ እብ ዐጀለት ገይሶ ህለው። ልሳዕ ለናይ መዋሰለት ሐል እብ ክል ጅህድ ሸቁ ህለው በህለት ለመስኡሊን ናይ አቅሊም ወላ ውዘረት ተዕሊም ለሰኣል ቀድሞ ህለው። ላኪን ለምስላ ናይ መዋሰላት መስኡሊን ሚ ታ ጸገሞም፣ ሚ ታ እግል ውደዋ ለቀድሮ ህቶም ሰበት አሙራ ብዙሕ እግል ንናቅሽ ዲባ ኢቀደርናት እንዲኮ ለጸገም ልሳዕ ሀላ ማለት። መደርሲን ከማን ዲብ ብሩር ገበይ ኢረክቦኒ፣ ለባ ገይሶ እስክላ ራክባም ይህለውኒ። ሰለስ ናይ ብሩር ምደርያት ህለያ እግልና እምብል ህሌና፣ እስክላ ዲቡ ለገይሳ አው እግሉ ሰርቪስ ለለሀይባ ህለያኒ፣ ለቅሩብ ህለያ ከረ ዐዲ ጓዕዳድ፣ ሕምብርቲ ወሰረጀቃ እሊ ጠሪቅ ለሀላ በዲር ከማን ሰበት ዱሉይ ዲበን ዐላ ሀላ። ላኪን ምና አግዳ ጠሪቅ ፋግራም ለህለያ ምና ሕዱድ ለፈግረ ዐዶታት እስክላ ሐል ጋብእ ሀላ። ላኪን እት ለመጽእ ለወክድ እግል ልግባእ ከምቱ በዐል ዐቢ ሰእየት አነ። ኢንሻአላህ። ላዝም እግል ልትሐለል ቱ ድራሰት ሐቆ ሀላ ለመዋሰላት ላዝም እግል ሐለል። ደይተርፍ ምስል ለገይሶቶም። አይዋ፣ ምስል ለገይሶ። ተማም። ዲብ ደንጎባ ለትብላ ከሊመት ምን ብካ? መለእከት እግል ተሓልፍ ተሐዘ። በስ፣ በዲር ኩልና እብ እትሰላትማ እብ ተሌፎናት ልትበሀል ጸንሐ። በስ እላ በክት እላ ቀላል በክት ኢኮ። ኩሉ እንደ ትቀየማ፣ ናይ ሰነት ለገብእ ጥላም ዐለው በህለት ምን መድረሰት ለአጀኒትና እላ ራክባማ ህሌና፣ እግል ትዋስል ሐቆ ገብአት ናይ ክልና ሕፍዘ ለአትሐዘ በህለቱ። መሻረከት ናይ ክልና። አይዋ፣ መሻረከት ናይ ክልና ወራቀቦት ናይ አጀኒትና ለአትሐዘ። የምክን እብ አምሾሾት ሐቆ ርኤናሃታ፣ የምክን ሀላ ልሰዕ ለገሽለት ሀላ ኢፈግራ ምኔና፣ ደዋሒና ንርእየ ህሌና። ላኪን ከም ይሀለ እግል ኒደዮ እንቀድር። በዲር እስታዝ ሐመድ ስዒድ ገሌ ለቤላ መስለኒ ዲባ፣ ምን ሰለስ ይሐልፋን ለአስባብ። እለን ሐቆ ካረምናህን፣ ምንማ ለሀለ እታ ደዋሒና ዲብና እንዴ ቀርበ እግል ንዋስል እንቀድር። ከእሊ ናይ ክልና ጅህድ፣ ናይ ክልና ሽቅል ወክድመት ሐዜ ወእባ እስትብዳይሙ ህሌና፣ ገድም ክልና እንሻርክ ህሌና፣ ወምና ለህሌት ህዬ ዝያድ እግል ንዋስል ወዝያድ መታብዐት እግል ኒዴ እትፋነ በህለት። ወሽክረን። ሽክረን እስታዝ ደጎል፣ ዲበ ስቱድዮና እንደ መጸከ ለሀብከና ተውዴሕ ወእግል ክልኩም መሻርከትመ እግል ነሐምደኩም እንፈቴ። ናይ ዮም ምሴት በርናምጅ ገለብ ደሐን ዲብ እለ እንደ አትማምና እግል ንሳረሕ ምንኩም ቱ። ሳምን ሓሪት እብ ብዕድ ጽባጥ እስክ እመጽእ ደሐን ሐደግናትኩም።